ምን አስመራ ለልትረከብ ቴሌቪዝዮን ኤረትርያ ሰላመትነ ትብጽሐኩም። መትንተብኔ እግለ ለሰዓት ዱሉይ ለህለ አክባር ትግሪት ለቀድም እግልኩም ረመዳን መሐመድ ኑር ተይባነ። ከሰልፍ አርእስ አክባር እግል ነአብድር። እብ ክሱስ ቃኑን ሽቅል አምር እግል ለህለ እግልነ ሊከት ቀደመት። እት ከረን መሕበር ጎማት አክላቅያት ደረሰ ገብአ። እት ባሮስ ለተንከበ ተእሂል ተሀየበ። ርኢስ ዚምባብዌ እስማኢላ እት ፈዛዝ ለሻረከው አንፋር ወሸሪካት አፍገረ። እት ናይጄርያ ጊመት አልሀጅ ተንጦጥል ክምሰል ሸርሐ። ፈጊር ብሪጣንያ ምን እትሓድ አውሮፓ ትራየመ። ተፋሲል አክባር እግል ንትዐዴ፣ ሸቃላ ወሃይበት ሽቅል እት ቃኑን ሽቅል ለቦም ቱ ፈሀም እንዴ ዐበ፣ እት ፍዕል እግል ለአውዕሉ ውዛረት ዐመል ወረዓየት እጅትማዕየት ትላኬት። እተ ውዛረት ሙዲር ዓም ፈርዕ ሽቅል አሰይድ ወልደየሱስ ኤሊሳ ምስል ኤሪና ለወደየ መቃበለት፣ ቃኑን ሽቅል እግል ሸቃላ ወሃይበት ሽቅል እብ ሐቴ ዒን እንዴ ገንሐ፣ አዋይን ሽቅል ሃዲ ክምሰል ለህለ ለወዴ ክምሰልቱ እንዴ ሐበረ፣ ሸቃላ ወሃይበት ሽቅል እብ ፍንቲት ህዬ ሸባባት ደሚር እሊ ቃኑን እሊ ዋጅብ እግል ልፍሀሙ ክም ወጅብ ሸርሐ። እግል ታብዖት ፈዓልየት ለእብ ዕልብ 1118 ሰነት 2000 ለልትአመር ቃኑን ሽቅል ለፈሬሕ መራቀበት ክምሰል ወዴቱ፣ ላኪን ካፊ ሰበት ኢኮን፣ መዋጥኒን እብ ገበይ አሳስየት መሓብር ፈዛዐቶም እግል ትዕበ ክምሰል ልትከደም አፍሀመ። አህምየት መርሐለት መትዐደይት ዲብ አካን ሽቅል እበ ከስስ ዲብ ሀበዩ ተውዴሕ ህዬ፣ እግል ትስዕ አምዕል ለትጸንሕ እንዴ ገብአት ሃይበት ሽቅል ለእሉ ለሸቁ ሸቃላይ ለልሐዙ ወራት ክምሰል ሰርገለ እግሎም ለጀሩቡ እቱ ሸቃለ ህዬ ለሽቅል እክለይ ክምሰል ገይስ ለቀይሞ እቱ ክምሰልቱ እንዴ ሐበረ፣ ሐቆ እለን አምዔላት እለን እብ አሳስ ቃኑን ሽቅል እትፋቅየት እግል ልፈርሞ ወልሰጅሎ ዋጅቦም ክምሰልቱመ ሐበረው። እት አካን ሽቅል ለከይ መቅርሕ እግል ልሳድፍ ላዝም ክምሰልቱ እንዴ ሐበረ አሰይድ ወልደየሱስ፣ ለሳድፍ መክሐደ ናይ ብሕተ ወናይ ሕበር እንዴ ትበህለ ክምሰል ልትፈንቴ፣ ለናይ ብሕተ እብ ወላይ ደረጀት ቤት ፍርድ ክምሰል ትትርኤ፣ ለናይ መሕበር ላኪን እብ መሕበር ሸቃለ ወሃይበት ሽቅል እተ ክምሰልሁመ እብ ሕኩመት እባ ትትአሰስ ቤት ፍርድ ስላስየት በህለት ልጅነት ዕላቀት ሽቅል ክም ትትርኤ ወቀራር ክምሰል ልትሀየብ እታመ ሸርሐ። መክሐደ እብ ዕሬ እግል ትስከብ ክምሰል ልትከደም ክምሰል ተአምርተ ናይ እሊ ህዬ፣ ዲብ ሐልፈት ሰነት ምነ ሳደፈ መክሐደ ሽቅል ለ67 ምእታይት እብ ዕሬ ክምሰል ሰክበ እንዴ ሐበረ፣ እብለ ገበይ ለኢነገው አው ለኢተመ እብ ገበይ ቃኑን ክምሰል ሰክብ አፍሀመ። ዕላቀት ስላስየት ሽቅል እበ ከስስ ዲብ ሀበዩ ሸሬሕ አሰይድ ወልደየሱስ ኤሊሳ፣ ሸቃለ ልግበው ሃይበት ሽቅል እብ ሕበር እንዴ ትከምከመው ጠለባቶም እግል ልቀድሞ፣ ሕኩመት ህዬ ዲብ ቀድየት ሽቅል ሜዛንየት ክም ለህለ እግለ እግል ቲደ ለለአቀድር ቀራር ራቴዕ እግል ትንሰእ ለሰዴ ክምሰልታመ አብርሀ። ኤረትርያ ዲብ ሰነት 1993 ነፈር እድንየት መነዘመት ሽቅል እንዴ ገብአት፣ ሰነት 2000 ህዬ እት ሰብዕ ምነ አሳሲ እትፋቅያት ሽቅል ክምሰል ፈረመት ልትአመር። ደረሰ መጥመጦር ተዕሊም አካደምየት እብ አክላቅያት እግል ልትረበው ወሰዋልፍ ምጅተምዖም እቡ እግል ሊጊሶ እብ መዓወነት መዓያ መአሰሳት ተዕሊም ወብዕዳም ጀሃት እግል ልትከደም እሉ ዲብ መዲነት ከረን እት ለገብአ መሕበር ጎማት ሸርሐ። እተ ሙደርሲን፣ ሙደራ ልጃን፣ ዋልዴን ወብዕዳም ለሻረከው እቱ፣ ዲብ ዮም 17 ማርስ ለገብአ መሕበር ጎማት፣ ዲብ ፈርዕ ውዛረት ተዕሊም መስኡለት ዓዳት፣ ርያደት ወዓፍየት አሰይደ ነጃት አልአሚን፣ ዲብ ደረሰ ተቅይር ጠቢዒ እግል ልምጸእ መምርሕ እተ ክምሰልሁመ ለልስሕብ አግቡይ ጽብጠት ሙደርሲን፣ ዋልዴን ወሰብ ሽርከት አሳሲ ክምሰልቱ ሸርሐት። ሙሽተሪከት እተ ትቀደመ እላ እብ ለትፈናተ መአሰሳት ለደረሰ አድጎት ዲብ እንባተት ወእት ፈስል ሀመለ ዲብ መምርሕ መዳርስ ቅያብ ለመስል ጠባይዐቱ ሐቆ ሀድገው ሐል እግል ልርከብ አራእ ቀደመው። እብ ተውሳክ ዲባ ኢራቴዕ ጠባይዕ ለልአርኡ ደረሰ ለልትነሰእ ምስዳራት ሻፍግ ለሰይሕ እግል ልግባእ ዲብ ረውደት ለገብእ አግቡይ ጽብጠት እግል ልደቅብ እተ ክምሰልሁመ ደረሰ ምዩሎም ለልአርኡ እቱ ብንየት ተሕትየት መትሐሳር እግል ልትሀየብ ትፋነው። ሙዲር ሙዲርየት ከረን አሰይድ ዘርእዝጊ ዳዊት እተ አስመዐ ከሊመት፣ ልጅነት ዋልዴን እንዴ ሐሶሴት እብ ዋጅብ ወራታታ እግል ትሰርግል እንዴ አትፋቀደ፣ እዳረት መዲነት ከረን እግል ዐቦት ተዕሊም ወደረሰ ምነ ለልትጠለብ እግል ተአግደ ዱሊት ክምሰል ተአከደ። ወኪል ውዛረት ተዕሊም አቅሊም ዐንሰበ አሰይድ መሐመድ ዑመር ዐብደለ ህዬ፣ አግቡይ ጽብጠት ወመርዒድ መዳርስ ዲብ ሙደራ ሰበት ልተንከብ፣ ደህብያይ ቀዋኒን መዳርስ ዲብ ክለን መአሰሳት ተዕሊም እግል ልሽቀ እቡ፣ ፍገሪት ለመሕበር ጎማት ዲብ ክል መድረሰት እግል ትትቀየም ክምሰልቱመ አፍሀመ። ፈርዕ ውዛረት ተዕሊም አቅሊም ዐንሰበ ሓለት አክላቅያት ደረሰ እግል ልቀይም፣ ዲብ ሐልፈ ወርሕ ዲሰምበር 13 መድረሰት ምግበይት አወለይት ደረጀት ክም መሰል ሰኔት እንደ ነስአ፣ ምስል ለከስሶም ጀሃት ወሰብ ሽርከት ክምሰል ሀድገ ልትአመር። እት እስብዳልየት መዓያ ሐጋት ለልትሀይብ ለጸንሐ ከደማት እግል ልደቅብ ምን ጣቀት ጸሓይ ሒለት ከህረበት ለልሀይብ አላት ዳላ። እት ውዛረት ዓፍየት በዐል መቅደረት ጣቀት ጸሓይ አሰይድ ወልዱ ሐይለአብ እግል ኤሪና እት ለሀበ ሐብሬ፣ ለበርናምጅ አተላላይ ናይለ ዒን ጣቀት እግል አድመኖት ወከደማት ታምም እግል ልትአከድ ገብእ ለሀለ ጅህድ ክምሰልቱ ህዬ ሸርሐ። እብሊ በርናምጅ እሊ ዲብ አቃሊም ምግብ፣ ግብለት፣ ጋሽ በርከ ወዐንሰበ ቀደም እለ ዲብ 19 መአሰሳት ዓፍየት ዱሉይ ለዐለ አላት ጣቀት ጸሓይ ሰኔት ሓለት እተ እት ለሀሌ፣ ናይለ ተርፈ መአሰሳት ህዬ ዲበ መጽእ ወርሕ አብሪል እግል ልትመም ልትከደም እሉ ክምሰል ሀላመ ትወደሐ። ለልትወተድ ሀለ ሐዲስ አላት ጣቀት ጸሓይ ጥውር ሰበት ቱ፣ ምን 5 እስክ 10 ሰነት ክድመት እግል ለሀብ ክምሰል ቀድር እንደ ሐበረ አሰይድ ወልዱ፣ ዲብ ክል መአሰሰት ለትወተደ አው ለትወትድ ሰብ መቅደረት ይመት እግሉ ክምሰል ህሌትመ ሐበረ። ውዛረት ዓፍየት ዒን ጣቀት እግል ተአድምን እበ አፍገረቱ በርናምጅ እብ ደረጀት ወጠን ዲብ 34 መአሰሰት ዓፍየት ክምሰል ገብአ ወመብርሂ እበ ገበይ ጣቀት ዱሊት እግሎም ክምሰል ሀላመ ሸርሐ። ምን አቃሊም ዐንሰበ፣ ምግብ ወጋሽ በርካ ለመጸው ሰብ መቅደረት ሐርስ እተ ክምሰልሁመ፣ ሐረስቶት አቅሊም ዐንሰበ ለሻረከው እቱ ተእሂል ወመሓደራት እብ ሰበት ባርኖስ ምን ዮም 13 እስክ 17 ማርስ ዲብ መዲነት ከረን ተሀየበ። ለእብ ሰብ መቅደረት ሐርስ ለተሀየበ ተእሂል ዲብ ሐርስ አው ዲብ ሐዲስ ዛሂራት ባልዒን እት አፍገሮ እት አፍሪቃ ለረከዘ እት ገብእ፣ አግቡይ ምጸቱ፣ ጠባይዑ፣ አግቡይ ዳፍዖቱ ወመሻክሉ ለወደሕ እት ገብእ፣ ዲብ ውዛረት ሐርስ መስኡል ውሕደት ባልዒን አሰይድ ቴድሮስ ስዩም ሸርሐ። ባርኖስ ቀደም መደጋግ ሐቆ ኢገብአ እሉ፣ ራቀቦቱ ስዱድ ሰበት ቱ፣ መደረት ክብድት ክምሰል ለአጀረ እንደ ሐበረ አሰይድ ቴድሮስ፣ ምን ቀዳም ከፍሀም ወፈዛዐት ሰብ መቅደረት ወሐረስቶት እቱ ለተንከበ መዳሊት እንደ ገብአ እግል ልጽናሕ ዲበ ሳድፍ እቱ ወክድ ህዬ እግል ራቀቦቱ ወራታት ስርጉል እግል ልግባእ ክምሰል ሰዴ አብርሀ። ለደርሰው ዲብ ሀበው ረአይ አህምየት ለተእሂል እንደ ዘክረው፣ ፈሀም ሐረስቶት እግል ልዕበ ክምሰል ከድሞ ሐበረው። እሊ ክእነ ዲብ እንቱ፣ እግለ ዝያድ 2200 ሐረስቶት አቅሊም ዐንሰበ ሕድ ለሸቤ መሓደራት ክምሰል ተሀይበ ምን ፈሬዕ ውዛረት ሐርስ ወአርድ ለትረከበት ሐብሬ ተአፍህም። ለእብ ሰብ መቅደረት ፈሬዕ ውዛረት ሐርስ አቅሊም ዐንሰበ ለተሀየበ መሓደራት አተላላይ ናይላ ምን ወክድ እት ወክድ ፈሀም ሐረስቶት እግል ልዕቤ ለትነዘመ መሓደራት እት ገብእ፣ ሐረስቶት ቀደም ከረም መዳላይ እግል ሊደው ክምሰል ሰዴመ ህዬ ተሐበረ። እዳራት አቅሊም ዐንሰበ ሙዲረ ፈሬዕ አርድ ወሐርስ አሰይድ ባህታ ቴድሮስ፣ ሐረስቶት ለከስበው አምር ምስል ሰብ መቅደረት ሐርስ እት ልትዓወኖ እቡ እት ፍዕል እግል ለአውዕሉ ትፋና። ባርኖስ ቀይም ምነ ሐልፈተ ሰነት እንዴ አንበተ፣ ዲብ ግዋሬና ለሀለ ድወል አፍሪቃ ለአትረአ፣ ምን ድወል አሜሪካ ለመጽእ ባልዒን ሐዲስ ዲብ ገብእ፣ ዲብ ዕፉን ወእሉ ለመስል እክል ወለትፈናተ ጅንስ ሰዐር እቱ ደረር ለሰብብ ቱ። እት ዶር ወመሻረከት ሸባባት ሸቃለ ዲብ በርናምጃት ዐማር ወመዳፍዐቱ ለረከዘ ሰሚናር ምን ዮም 12 እስክ 16 ማርስ ዲብ መዲነት መንደፈረ ገብአ። ለሰሚናር ሀበው እምበል መሻረከት ሸባባት ስብልት ለትትከደም ዐቦት ክምሰል አለቡ እንደ ሐበረው፣ ሸቃለ ሸባባት ዲብ ኩሎ ልትኤተን በርናምጃት ዶር ሜርሓይ እግል ልቀድሞ ትፋቀደው። ሙሽተረከት ለሰሚናር ሓድር ወሓልፍ ሄረር ወጠን እንደ ከምከመ፣ ለልትሀየብ መሓደራት ተጃርብ ወአምር ዲብ አፍይሖት ዶር ሰበት ቡ፣ እብ አፍሐት ደረጀቱ እግል ልትነዘም ትፋቀደው። እብ ጀህት ብዕደት ማሕበር ወጠኒ ሸባባት ወደረሰ ኤረትርያ አቅሊም ግብለት፣ መደት አርበዕ ወሬሕ ምህነት ለአድረሰዮም 76 ሸቃለ ዲብ ዮም 16 ማርስ አድሐረ። ዲብ ግንዳሪ በሐር ካሩም ምዴርየት ምግብ ደንካልያ ምን አፉሁ አስክ ዝነቡ 80 ምትር ለሪሙ ሑት ማይት ዲብ እንቱ ማለ 19 ማርስ እብ አምዋጅ ፈግረ። ክእነ ለትመስል ዛሂረት ዓሳታት ዐባይ ብዙሕ ክምሰል ኢሳድፍ እንዴ ሐበረው ሰብ ለባካት፣ መብዝሑ ወክድ እብ ሰበብ ነቂስ በሐር፣ ሕማም ምስል መራክብ ዐባይ እንዴ ትዳገሸ ወብዕድ አስባብ እግል ልግበእ ክምሰል ቀድር ሐበረው። ሰነት 2012 ዲብ ጀዚረት ፋጥማ 6 ምትር ለሪም ሑት እብ ክእነ ለትመስል ገበይ ክምሰል ፈግረ ምን ፈርዕ ውዛረት ርዝቅ በሐር አቅሊም ግብለት በሐር ቀየሕ ለትረከበት ሐብሬ ተፍህም። እሊ ለታብዐኩም አክባር ቀበት ዐድ ቱ ለዐለ ሐቆለ መትዐደይ፣ እብ አክባር ካርጅ ንምጸኩም ቱ፣ ምስልና ጽንሖ። ርኢስ ዚምባብዌ ኢመርሰን ምናንጋግዋ ተፋሲል አስማይ ናይላ ርዝቅ ወጠን እንደ ዘምተው ለኢበልሶ ሸሪካት ወአፍራድ አፍገራ። ደንጎበ ናይላ ሐልፈተ ሰነት ዲብ ሰልጠት ለመጸ ርኢስ ምናንጋግዋ ለዘመተ ርዝቅ ወጠን እት ቀበት ሰለስ ወርሕ ዲብ ከዝነት ሕኩመት ለበልሶ ዐፎ ክምሰል ገብእ እግሎም ለኢበልሶ ህዬ አስማዮም እግል ልፍገር ወምስዳር እግል ትትነሰእ ቶም ክምሰልቱ እንደ ሐበራ ወቅት ሐቆ ሐደደ ዝያድ 509 ሚልዮን ዶላር ክምሰል አቅበለ ተቃሪር ለሐብሮ። ምናተ አክሉ ለገብእ ርዝቅ ዚምባብዌ እት ባንካት ድወል ብዕዳት ሕቡዕ ክምሰል ሀላ እንደ ሸርሐ፣ አስማይ ናይላ እግል ልብሎሶ ለወጅቦም 1800 መአሰሳት ወአፍራድ ሸዐብ እግል ለአምሮም ፋግራም ህለው። ርኢስ ዚምባብዌ ኢመርሰን ምናንጋግዋ እተ ዐድ ስደ ክምሰል ሰረት ለትትሀደገ ፈሳድ እግል ልጋቤ ክምሰል ከድም ገለድ ባይ ክምሰል ዐላ ልትአመር። እት ናይጄርያ እብ ሰበብ ኢመስኩበት ምን ራድኢት እንሳንየት እግል ትብጽሖ ለኢቀድረ ድዋራት ጊመት አልሀሽ እግል ኢትሳድፍ ፈርሀት ክምሰል ህሌት እድንያይት መነዘመት ነብረ ሐዘረት። እብ አሳስ ለሐብሬ ዲብ ድዋራት ረዪም ቅብለት ምፍጋር ጸሓይ ለዐድ ዝያድ ዎሮት ሚልዮን ነፈር ራድኢት ሻፍገት አትሐዝዮም ክምሰል ህሌት፣ ምናተ እብ ሰበብ ደግሽ ወህጁማት ሰዳይት እግል ልርከቦ ክምሰል ኢቀድረው ተአመረ። እድንያይት መነዘመት ነብረ ለአረይ እግል ትስዴ ሐድ ዎሮት ቢልዮን ዶላር ሰዳይት ሻፍገት ክምሰል ተትሐዜ እትለን ሰለስ ዓመት እተ አፍገረቱ ሸርሕ ሕብርት ህሌት። እብ ሰበብላ ዲብ ናይጄርያ እብ ዓመት ቅብለታይ ክፈል ህዬ እብ ፍንቱይ ገብእ ለሀላ ደግሽ ዝያድ 2 ሚልዮን ነፈር ክምሰል ሸዕተረው ተቃሪር ለሐብሮ። ብሪጣንያ ምን እትሓድ አውሮፓ እግል ትፍገር ስቱቱ ለዐለት ወቅት እግል ልትመደድ ክልኤ ለጀሀት ክምሰል አተፈቀየ ልሸረሕ ሀላ። ዐመልየት ፈጊር እበ ከስስ ዲብ አትቀደማ ሽሩጣት ክምሰል ኢትፋሀመ እብል ህዬ፣ ለዲብ ወሬሕ ማርስ ሰነት 2019 ለአትኤተና ናይ ፈጊር ስታት ዲብ ዲሰምበር ሰነት 2020 ክምሰል ተዐደ ልትሀደግ ሀላ። ክልኤ ለጀሀት ዲብ መጃላት ትጃረት፣ ዳፍዕየት ወቀድየት ዕድውየት ብሪጣንያ ወአየርላንድ እት ውፋቅ እግል ልብጽሖ ክምሰል ኢቀድረው ለተቃሪር ለአፍህሞ። እብሊ ህዬ፣ እሊ ናይ መዲድ ወቅት ዲብ እትፋቅየት እግል ልብጽሖ አርድየት እግል ለአጥፍሕ ክምሰል ቀድር ሰብ ህድግ ሸርሖ። ብሪጣንያ ምን እትሓድ አውሮፓ እንዴ ኢትፈግር፣ ምስል ለእትሓድ እትፋቅየት ትጃረት እግል ትፈርም ትትላከ ምንመ ጸንሐት፣ ጠለባታ ከብቴ ኢረክባ። እምበል እሊ ለዐድ ቀደም ፈጊራ ለእትሓድ እግል ትድፍዑ ለወጅበ ማል ክምሰል ኢደፍዐቱ እት ልትአመር፣ እሊ ዲበ ዐመልየት መታክል እግል ልክለቅ ክምሰል ቀድራቱ ልትሀደግ ለሀላ። ከሓይሳም ወሓይሳት ዔፈት ተለፍዝዮን ኤረትርያ፣ እግለ ሰዓት ለዶሉ ለዐለ አክባር ትግረይት ተለታም ሀላ፣ ምስለ ተለ በርናምጃትና ወቀት በኪት ተምነቅልኩም።